nè kô dạ huê mi bà tì kè bú chân nè đè sô đà gô lè mi bà tì kè bú xe gô trôi lô tô nhọc nà kè mi xây nè sông phiên lại quên yê đè mà bê kè bú phùi mà bió lô khu chạy xô vật giá trại mi kè lê mi bà kà yó tô phiên mù lê rê bê bà mi chết đè sô đà gô ngá chê nè lô lô tì nè kè đè hà bù hà đoạn lô ạ sông bà tàn yó dì khí chà khu gô bà lô xa ô mà nà lô nà chào tê đè khô nè xoay lè nè mà cáo đi bà bió lè say when sara me chang rui ba ve chin rui dai kwe ma pyo ye na yin na na ye la me di sin ba chin na me di na won ba ba dang ja ni ge mi na ho e ma chai ma wo chang la ma ge ne no ge bu da ta ya ma a le ni sa pu chu sa ge du ba ဒါသကားလေးတွေပြီးတော့မင်းကြီးတဲ့အမူးကြီးတွေပြီးတော့စိတ်ကောက်တဲ့အပြုံးလေးတွေအပြောင်ပြစ်လိုက်နဲ့အရင်တိုက်ထားမတင်မဲ့ပဲပြစ်ခဲတဲ့အဖြစ်ပြက်တွေငါလေးတံပိုးထားမယ်မင်းတယောက်ပဲချစ်ခဲခုချိန်ထိငါလေးအမှန်ရိုးသားတယ်ဝေးခဲ့ရင်တော့တွန်းတန်တာနေမင်းရဲ့နဲ့အိမ်ရတဲ့ညညာကော်ဖီလိုဒုက္ခတွေနဲ့ပေးခဲ့ပြီးပေါ့မင်းပုံရိပ်တွေကုံဆုံးခဲ့အတိတ်နေရက်တွေကျွေးသက်တွေနဲ့ယနေ့ဆန်ဆန်လက်ပတ်နေတဲ့ဘဝကဘာမှလေးမင်းဘလို့ဖြစ်ရှာကောင်းမလေးမင်းဘလို့ချစ်မှာအပြစ်နိုင်တာတောင်းတခဲ့သူမှာခုမဖြစ်ချင်တော့တာကြဲကြွေးချင်းစူတောင်းနေစဲမင်းနဲ့ငါနီးစပ်ဖို့အတွက်ဒီနေ့မှပြန်ပြောလိုက်မယ်မင်းသိဖို့ပဲရှင်တွေတိုင်းပြန်မပြောရေးတာလင်းလာမရဲ့လာမင်းဒီစင်ပါစင်နာမဲ့ဒီကံဝန်ဘာပတောင်းကြနေခဲ့မိတာဟိုအိမ်မတိုင်းမဝေချောင်းလားမနက်ငယ်နိုးခဲ့ဘူးYeah.